ມີຜູ້ໃດຢາກເຫັນຕອງແລງໂມດິຟາຍຕູ້ລຳໂພງໂຕນີ້ບໍ່? ຕູ້ລຳໂພງໂຮມເທຍເຕີເກົ່າທີ່ໃຊ້ຫຍັງບໍ່ໄດ້ແລ້ວ ນອກສະຈາກດອກ ເປັນດອກເກົ່າໆ ແຕ່ວ່າໜ້າຈະເປັນ 6.5 ນິ້ວລະມັ້ງ. ຕອງແລງຄິດວ່າໜ້າຈະເອົາໄປເຮັດຕູ້ໃໝ່ ແລ້ວກະເອົາດອກເກົ່ານີ້ໃສ່ ແລ້ວກະຫາຊຸດຄອນໂທນແອມໃໝ່ ກະໜ້າຈະດັງດີລະມັ້ງ. ຄິດວ່າຢາກເຫັນບໍ່? 6.5 ເປັນຕົ້ນແບບພ້ອມ. ຢາກເຫັນບໍ່? ດຽວຖອດເອົາດອກອອກມາໃຫ້ເບິ່ງ ມັນເປັນແນວໃດ. ເນ່ຍ ໂອ້ໂຫ ເບິ່ງສະພາບດອກລຳໂພງ ເບິ່ງ ໂອ້ໂຫ ໂອ້ຍ ມັນຊິດັງຢູ່ບໍ່ລະນີ້ສູ? ຕູ້ນີ້ບໍ່ຄືຖິ້ມເດີ ຕູ້ນີ້ໃຊ້ບໍ່ໄດ້ ມັນເສຍແລ້ວ. ໃຊ້ໄດ້ແຄ່ນີ້ລະ. ເບິ່ງຕິລະ ເບິ່ງສະພາບດອກລຳໂພງ. ອູ້ ອີ່ຫຍັງເຂົ້າມາເຮັດຮັງໃສ່ໃນນີ້ລະ? ໂອ້ຍ ພຸ້ນນະ ມັນຕິດຢູ່ບໍ່ລະບຸນີ້? ໂອເຄ ໜ້າຈະເປັນດອກ 6.5 ນິ້ວ ຄັນຈຳບໍ່ຜິດນະ ຄັນກະບໍ່ຜິດໜ້າຈະ 6 ນິ້ວ ປະມານນີ້ແຫຼະ. ຜູ້ໃດຢາກເຫັນ ຄອມເມັນກັນມາ. ຕົວຢ່າງ 6.5 ນິ້ວ ດອກຈັກໂອມກໍບໍ່ຮູ້. ອໍ ດອກນີ້ 12 ໂອມ 12 ໂອມ 30 ວັດເດີ. ເຫັນບໍ່ ເຫັນບໍ່ 12 ໂອມ 30 ວັດ ປະມານນີ້ລະ. ແຕ່ຊິດັງຈັ່ງໃດກໍບໍ່ຮູ້ ດຽວຊິລອງໄປເຮັດຕູ້ໃສ່ເບິ່ງບໍ່ ຄືຈັ່ງໃດ. ຢາກເຫັນບໍ່? ຄັນຢາກເຫັນຄອມເມັນມາ. ຄັນຄອມເມັນໄປໃນທາງດຽວກັນຫຼາຍວ່າ ຢາກເຫັນຕອງແລງເຮັດຕູ້ຊັບເບສໃສ່ 6 ນິ້ວ ຕູ້ຊັບໂດດ ແຕ່ວ່າເຮັດໃສ່ 6 ນິ້ວ ເປັນຊັບໂດດ 6.5 ນິ້ວດ່ຽວ. ຜູ້ໃດຢາກເຫັນຄອມເມັນມາຄັບ ດຽວຕອງແລງຊິເຮັດໃຫ້ເບິ່ງ. ຄັນຄອມເມັນຫຼາຍຊິເຮັດເດີ ຄັນຄອມເມັນບໍ່ຫຼາຍຂ້ອຍກະບໍ່ເຮັດດອກ ເສຍເວລາຂ້ອຍ.